ܐܚܘܢܘ̈ܬܝ، ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܡܪܝ ܩܘܪܝܩܘܣ ܝܠܕܝܢ ܫܦܝܪ، ܐܚܘܢܘ̈ܬܝ ܚܬܘ̈ܬܝ، ܒܚܕܝܐ ܝܘܢ ܩܕ ܐܕܝܘܡ ܐܗܐ ܝܘܡܐ ܡܙܝܘܚܐ ܝܘܚ، ܕܒܓܡܥܐ ܝܘܚ ܚܕܪ̈ܘܢܐ ܕܡܕܒܚܐ ܟܠܢ، ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܡܣܩܚ ܩܘܠܣܐ ܘܫܘܒܚܐ ܠܫܡܐ ܕܐܠܗܢ ܘܒܪܘܝܢ ܘܠܦܪܘܩܢ ܝܫܘܥ ܡܫܝܚܐ. ܟܕ ܐܗܐ ܪܙܐ ܐܝܡܢ ܦܝܫܐ ܝܠܗ ܥܒܝܕܐ ܟܝܢܐܝܬ ܘܪܘܚܢܐܝܬ ܦܝܫܐ ܝܠܗ ܥܒܝܕܐ ܩܐ ܕܐܢܝ ܕܝܢܐ ܚܝ̈ܐ ܘܩܐ ܕܐܢܝ ܕܝܢܐ ܡܝ̈ܬܐ. ܩܐ ܕܐܢܝ ܕܝܢܐ ܡܝ̈ܬܐ ܣܒܒ ܥܕܬܐ ܝܠܗ ܚܕܐ ܫܘܬܦܘܬܐ ܪܘܚܢܝܬܐ ܥܠ ܐܪܥܐ ܘܐܝܐ ܓܘ ܫܡܝܐ. ܩܐ ܒܘܬ ܕܐܗܐ ܐܚܢܢ ܕܝܘܚ ܗܠܐ ܚܝ̈ܐ intercede ܒܥܒܕܐ ܝܘܚ، ܒܫܩܠܐ ܝܘܚ، ܒܝܗܒܐ ܝܘܚ، ܡܨܠܘܝܐ ܘܡܦܪܦܘܠܐ ܒܡܕܒܪܢܐ ܕܝܢ ܕܝܠܗ ܝܫܘܥ ܡܫܝܚܐ، ܕܗܘ ܝܠܗ solicitor ܩܐ ܕܝܢ، advocate ܝܠܗ ܩܐ ܕܝܢ، ܝܬܝܒܐ ܝܠܗ ܡܢ ܝܡܝܢܐ ܕܚܝܠܐ، ܘܒܫܡܥܐ ܝܠܗ ܠܨܠܘܬܐ ܕܒܢܘܢ̈ܐ ܘܒܢܬ̈ܐ ܕܝܢܐ ܡܩܪܘܒܐ، ܐܢ ܒܘܬ ܚܛܪ ܕܚܝ̈ܐ، ܐܢ ܒܘܬ ܚܛܪ ܕܡܝ̈ܬܐ، ܐܢ ܒܘܬ ܚܛܪ ܕܡܪ̈ܥܐ. ܒܘܬ ܕܐܗܐ ܡܩܪܘܒܐ ܝܘܢ ܣܘܠܦܬܝܐ ܕܝܝ، ܒܣܡܬܐ ܕܪܫܐ ܩܐ ܒܝܬܘܬܐ ܕܡܢܚܐ ܓܝܘܪܓܝܣ ܘܡܢܚܬܐ ܙܘܡܘ، ܗܪ ܗܕܟ ܙܐ ܥܢܝܕ̈ܐ ܐܚܪ̈ܢܐ ܕܡܘܕܟܪܐ ܠܢ، ܒܛܠܒܐ ܝܘܢ ܩܐ ܕܝܗܝ ܡܢܝܚܬܐ ܘܩܘܠܐ ܒܣܝܡܐ ܕܡܪܝܐ ܝܗܒܠ ܠܗܘܢ ܒܐܬܝܬܗ ܬܪܝܢܝܬܐ. ܐܕܝܘܡ ܓܘ ܕܐܗܐ ܝܘܡܐ ܐܘܦ ܙܐ ܕܟܪܝ ܠܐܢܝ ܕܝܘܡܐ ܕܥܒܪ ܕܠܐ ܓܢܗܐ ܡܝܬ ܠܗܘܢ ܓܘ ܣܬܘܟܗܘܠܡ، ܘܨܘܠܐ ܠܢ ܙܐ ܒܘܬ ܕܐܢܝ ܕܝܢܐ injured، ܕܐܢܝ ܕܝܢܐ جرحى، ܘܐܚܬܘܢ ܙܐ ܕܝܬܘܢ ܝܬܝܒܐ ܠܐܟܐ ܨܠܝܬܘܢ ܒܘܬ ܕܝܗܝ، ܕܡܪܝܐ ܡܢܝܚ ܩܐ ܕܐܢܝ ܕܡܝܬ ܠܗܘܢ، ܘܒܣܡ ܩܐ ܕܐܢܝ ܕܝܢܐ ܡܪ̈ܥܐ، ܘܝܗܒܠ ܡܪܝܐ ܚܝܠܐ، wisdom، ܦܪܡܝܬܐ ܩܐ ܚܘܟܡܐ ܕܣܘܝܕܢ، ܩܐ ܟܠܗ ܐܢܫ̈ܐ ܕܦܘܠܝܣ ܕܦܠܚܐ ܝܢܐ ܐܕܝܘܡ ܓܘ ܕܐܗܐ ܐܬܪܐ، ܕܡܪܝܐ ܝܗܒܠ ܠܗܘܢ ܪܥܫܬܐ، ܝܗܒܠ ܠܗܘܢ ܚܝܠܐ ܘܦܪܡܝܬܐ، ܩܕ ܡܨܝ ܗܕܟܐ ܐܢܫ̈ܐ ܕܝܢܐ terrorists ܓܘ ܕܐܗܐ ܐܬܪܐ ܘܓܘ ܐܬܪ̈ܘܬܐ ܐܚܪ̈ܢܐ ܕܦܝܫܝ ܥܩܝܪ̈ܐ ܘܪ̈ܘܦܐ ܠܒܕܪ ܡܢ ܕܐܗܐ community، ܡܢ ܕܐܗܐ ܫܘܬܦܘܬܐ ܕܐܚܢܢ ܒܚܝܐ ܝܘܚ ܓܘܗ ܒܐܘܪܚܐ ܕܝܡܘܩܪܛܝܬܐ، ܩܕ ܒܚܙܝܐ ܝܘܚ ܘܫܟܘܪܐ ܝܘܚ ܠܐܠܗܐ ܕܒܝܗܒܢ ܝܠܗ ܕܚܝܚ ܓܘ ܕܐܗܐ ܫܘܠܛܢܐ ܒܪܗܛܘܬܐ ܕܬܚܡܢܬܐ. ܐܝܢܐ ܒܚܙܝܐ ܝܘܚ ܡܦܫܡܢܬܐ ܝܠܗ ܩܕ ܗܝܟ ܚܕ ܠܐ ܝܗܘܐ ܣܦܝܪܐ ܝܘܡܐ ܕܥܒܪ ܐܗܐ ܡܢܕܝ ܩܘܡܐ ܓܘ ܣܬܘܟܗܘܠܡ. ܐܝܢܐ ܠܐ ܥܓܒܚ ܐܝܡܢ ܕܚܕ ܒܪܢܫܐ ܐܠܗܐ ܠܐ ܝܠܗ ܐܠܗܐ ܕܓܘ ܫܡܝܐ ܟܐ ܣܓܕ ܠܗ، ܐܠܐ ܟܐ ܣܓܕ ܠܚܕ ܐܠܗܐ ܐܚܪܢܐ ܕܗܘ ܟܐ ܩܪܝ ܠܗ ܐܠܗܐ ܩܐ ܓܢܗ، ܐܝܢܐ ܒܝܫܬܐ ܟܐ ܡܦܠܚ. ܩܐ ܒܘܬ ܕܐܗܐ ܣܦܪܬܐ ܝܠܗ ܩܕ ܗܕܟܐ ܐܢܫ̈ܐ ܗܘܝ ܨܗܝ̈ܐ ܠܕܡܐ ܒܘܫ ܙܘܕܐ ܡܢ ܨܗܝ̈ܐ ܠܚܘܒܐ. ܐܝܟ ܚܕܒܫܒܐ ܕܥܒܪ، ܐܝܡܢ ܕܐܘܢܓܠܝܘܢ ܒܩܪܝܐ ܝܘܚ ܗܘܐ، ܒܫܡܥܐ ܝܘܚ ܗܘܐ ܡܫܝܚܐ ܒܐܡܪܐ ܝܠܗ: ܐܢܐ ܝܘܢ الراعي الصالح، ܒܓܘ ܫܚܬ، ܘܪܥܝܐ ܛܒܐ، ܘܪܥܝܐ ܛܒܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܡܫܝܚܐ ܓܢܗ ܡܘܬܒ ܠܗ ܡܢ ܓܒܐ ܕܝܢ، ܐܚܢܢ ܕܝܘܚ ܐܚܘܢܘ̈ܬܗ ܘܚܬܘ̈ܬܗ. ܩܐ ܒܘܬ ܕܐܗܐ ܠܝܬܢ ܚܕ، ܟܠܗ أنبياء، ܢܒܝ̈ܐ، prophets ܕܝܢܐ ܐܬܝܐ ܡܢ ܩܕܡ ܡܫܝܚܐ، ܟܠܗ ܗܘܡܙܡ ܠܗܘܢ ܒܣ ܕܐܬܝܬܐ ܕܝܫܘܥ ܡܫܝܚܐ. ܘܡܢ ܒܬܪ ܝܫܘܥ ܡܫܝܚܐ ܠܝܬܢ ܐܚܪܢܐ ܚܕ ܢܒܝܐ ܐܚܪܢܐ ܩܕ ܐܬܐ ܘܝܗܒܠ ܠܢ ܚܕ رسالة ܐܚܪܬܐ، ܝܢ ܝܗܒܠ ܠܢ ܚܕܐ ܡܫܚܕܬܐ ܐܚܪܬܐ. ܣܒܒ رسالة ܕܝܢ، ܐܓܪܬܐ ܕܝܢ، ܝܠܗ ܐܠܗܐ ܕܓܢܗ، كلمة الله، the word of God، ܡܠܬܐ ܕܐܠܗܐ، logos، ܩܕ ܗܘ تجسد ܥܒܕ ܠܗ ܘܡܝܬ ܠܗ ܒܘܬ ܚܛܪ ܕܝܢ. ܠܝܬܢ ܐܚܪܢܐ ܕܒܚܐ ܒܘܫ ܓܘܪܐ ܡܢ ܕܐܗܐ، ܩܕ ܒܪܘܢܐ ܕܐܠܗܐ ܝܫܘܥ ܡܫܝܚܐ ܩܒܠ ܚܫܐ ܘܡܐܬ ܒܘܬ ܚܛܪ ܕܝܢ. ܩܐ ܒܘܬ ܕܐܗܐ ܟܐ ܐܡܪܚ ܐܚܢܢ ܐܕܝܘܡ ܐܝܟ ܟܪ̈ܣܛܝܢܐ ܒܬ ܦܝܫܚ ܩܛܝܠܐ، ܒܬ ܦܝܫܚ ܦܪܝܡܐ، ܒܬ ܦܝܫܚ ܟܡܪܐ، اضطهاد ܒܬ ܗܘܝ ܠܢ، ܐܝܟ ܕܗܘܝܬܐ ܝܠܗ ܥܕܬܐ ܕܡܕܢܚܐ، ܥܕܬܐ ܝܡܘܟܘܢ، ܕܩܘܒܠܬܐ ܝܠܗ اضطهاد ܓܘ ܕܪܐ ܕܚܡܫܐ، 400 ܫܢ̈ܐ، 300 ܫܢ̈ܐ ܡܢ ܒܬܪ ܡܫܝܚܐ، ܒܝܙܓܪܕ ܘܒܫܒܘܪ، ܕܝܗܘܐ ܦܪ̈ܣܝܐ، Persians، ܘܒعباسيين، ܘܒܡܫܠܡܢܘܬܐ، ܒܡܓܘܠܝܐ، ܒܬܝܡܘܪܠܝܢ، ܘܒܗܘܠܟܘ، ܘܒܩܘܪܕܝܐ، ܘܒܬܘܪܟܝܐ، ܟܠܗ ܐܢܝ ܐܬܝܐ ܝܢܐ ܦܪܝܡܐ ܝܢܐ ܟܪ̈ܣܛܝܢܐ ܕܠܐ ܬܝܡܐ. ܡܢܢ ܘܡܢ ܣܘܪ̈ܝܢܝܐ ܘܡܢ ܥܕܬ̈ܐ ܐܚܪ̈ܢܐ. ܩܛܠ ܠܗܘܢ ܩܐ ܕܝܢ ܡܫܝܚܝ̈ܐ، ܐܝܢܐ ܩܐ ܡܫܝܚܐ ܕܝܠܗ ܚܝܐ، ܐܡܝܪܗ ܦܛܪܘܣ ܩܐ ܕܝܗ ܕܐܢܬ ܝܘܬ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ، ܗܝܟ ܥܕܢܐ ܩܐ ܝܫܘܥ ܡܫܝܚܐ ܠܐ ܡܨܝ ܕܩܛܠܝ. ܩܐ ܕܝܝ ܘܩܐ ܕܝܘܟܘܢ ܒܬ ܩܛܠܝ ܩܐ، ܐܝܢܐ ܩܐ ܡܫܝܚܐ ܕܝܠܗ ܚܝܐ ܗܝܟ ܥܕܢܐ ܠܐ ܦܐܫ ܩܛܝܠܐ. ܘܐܢ ܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܢ، ܐܚܢܢ ܐܢ ܡܝܬܚ ܒܘܬ ܚܛܪ ܕܝܗ، ܐܦܢ ܠܐ ܝܘܚ ܚܫܝܚ̈ܐ ܩܕ ܡܝܬܚ ܒܘܬ ܚܛܪ ܕܝܗ، ܝܠܗ ܫܘܗܪܐ ܩܐ ܕܝܢ. ܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܒܣܡܐ ܝܠܗ ܕܡܝܬܢ ܩܕ ܥܡ ܡܫܝܚܐ ܗܘܢ. ܩܐ ܒܘܬ ܕܐܗܐ ܐܕܝܘܡ ܠܐܟܐ ܐܚܬܘܢ ܓܘ Linköping ܐܦܢ ܩܘܕܡܐ ܥܐܕܐ ܕܐܘܫܥܢܐ ܝܠܗ، ܒܬ ܡܙܝܚܚ ܠܥܐܕܐ ܕܐܘܫܥܢܐ. ܐܘܫܥܢܐ، ܒܚܙܝܐ ܝܘܚ ܩܕ ܡܫܝܚܐ ܒܐܬܝܐ ܝܠܗ ܕܥܒܪ ܓܘ ܐܘܪܫܠܡ. ܒܘܫ ܙܘܕܐ ܝܘܚܢܢ specify ܥܒܕܐ ܝܠܗ، ܒܘܫ ܙܘܕܐ ܝܘܚܢܢ ܡܠܘܦܐ ܝܠܗ ܩܐ ܕܝܢ تاريخ ܕܥܒܪܬܐ ܕܡܫܝܚܐ. ܒܚܙܝܐ ܝܘܚ ܩܕ ܡܫܝܚܐ ܬܠܬܐ ܓܗ̈ܐ ܥܒܝܪܐ ܝܠܗ ܠܐܘܪܫܠܡ ܓܘ ܥܕܢܐ ܕܦܨܚܐ. ܡܬܝ، ܡܪܩܘܣ، ܠܘܩܐ ܕܝ ܩܪܝ ܠܗܘܢ synoptic gospel، ܝܢ gospel ܡܕܡܝܢܐ، ܝܢ إنجيل ܡܕܡܝܢܐ، ܠܐ ܝܠܗ ܒܕܟܪܐ ܐܢܝ. ܐܝܢܐ ܝܘܚܢܢ ܒܘܫ ܙܘܕܐ ܒܟܬܒܐ ܝܠܗ ܩܐ ܕܝܢ ܩܕ ܬܠܬܐ ܓܗ̈ܐ ܡܫܝܚܐ ܥܒܝܪܐ ܝܠܗ ܠܥܐܕܐ ܕܦܨܚܐ ܓܘ ܐܘܪܫܠܡ. ܐܝܢܐ ܩܡܘܕܝ ܐܗܐ ܥܒܪܬܗ ܝܗܘܐ ܪܒܐ ܡܥܓܒܢܬܐ ܘܪܒܐ ܦܪܝܫܬܐ ܝܗܘܐ ܡܢ ܟܠܗ ܥܕܢܬ̈ܐ ܩܕ ܡܫܝܚܐ ܥܒܝܪܐ ܝܠܗ ܠܐܘܪܫܠܡ؟ ܒܬ ܚܙܚ ܩܕܡܝܬܐ ܒܐܡܪܐ ܝܠܗ ܒܐܬܝܐ ܝܠܗ ܩܕ ܥܒܪ ܓܘ ܐܪܝܚܘ، ܕܝܠܗ ܐܪܝܚܐ ܕܐܕܝܘܡ ܝܢ Jericho، ܦܝܫܐ ܩܪܝܬܐ ܒܠܫܢܐ ܐܢܓܠܣܢܝܐ. ܡܫܝܚܐ ܒܐܡܪܐ ܒܐܬܝܐ ܝܠܗ ܩܕ ܥܒܪ، ܐܘܪܚܗ ܩܕ ܥܒܪ ܠܐܘܪܫܠܡ، ܒܚܙܝܐ ܝܠܗ ܬܪܝ ܐܢܫ̈ܐ ܣܡܝ̈ܐ، ܩܐ ܕܐܢܝ ܒܣܘܡܐ ܝܠܗ. ܘܥܒܪܬܐ ܕܡܪܢ ܝܫܘܥ ܡܫܝܚܐ ܐܕܝܘܡ ܠܐܘܪܫܠܡ ܝܗܘܐ ܚܕܐ ܥܒܪܬܐ ܪܒܐ ܡܥܓܒܢܬܐ ܩܕ ܒܚܙܝܐ ܝܘܚ ܘܫܡܥ ܠܘܟܘܢ ܝܠ̈ܐ ܙܥܘܪ̈ܐ ܡܢ ܕܐܗܐ ܦܬܐ ܡܩܘܘܚܐ ܒܐܡܪܐ ܐܘܫܥܢܐ ܒܡܪܘܡܐ، ܐܢܫ̈ܐ ܕܡܕܝܢܬܐ ܟܠܗ ܒܐܡܪܐ ܐܘܫܥܢܐ ܒܡܪܘܡܐ. ܚܕ ܡܢܕܝ ܪܒܐ ܡܥܓܒܢܐ ܗܘܐ ܠܗ ܓܘ ܕܐܗܐ ܡܕܝܢܬܐ، ܝܥܢܝ ܗܘܐ ܠܗ ܚܕ ܪܘܒܐ، ܗܘܐ ܠܗ ܚܕ revolution، ܗܘܐ ܠܗ ܚܕ ثورة، ܡܨܚ ܬܢܚ، ܩܕ ܪܒܐ ܓܗ̈ܐ ܡܫܝܚܐ ܥܒܝܪܐ ܝܠܗ ܐܝܟ ܕܐܡܝܪܝ، ܐܝܢܐ ܗܝܟ ܥܕܢܐ ܚܕ ܠܐ ܝܠܗ ܗܘܝܬܐ. So، ܐܬܚ ܘܦܪܡܝܚ ܩܡܘܕܝ ܐܕܝܘܡ ܗܘܐ ܠܗ ܐܗܐ، ܩܡܘܕܝ ܥܐܕܐ ܕܐܘܫܥܢܐ ܥܒܪܬܐ ܕܡܪܢ ܝܠܗ ܦܪܝܫܬܐ. ܩܕ ܐܗܐ ܦܪܡܝܚ ܠܗ، ܓܪܓ ܝܕܥܚ ܩܕ ܐܗܐ ܥܒܪܬܐ ܕܡܫܝܚܐ ܦܝܫܐ ܩܪܝܬܐ ܥܒܪܬܐ ܕنصر، triumphal entry ܩܪܝ ܠܗ، ܥܒܪܬܐ ܕܓܠܝܒܘܬܐ. ܥܒܪܬܐ ܕܓܠܝܒܘܬܐ ܝܥܢܝ ܡܘܕܝ ܝܠܗ ܡܥܢܝܐ؟ ܣܒܒ ܡܫܝܚܐ ܐܕܝܘܡ ܐܚܪܢܐ ܒܥܒܪܐ ܝܠܗ ܓܘ ܐܘܪܫܠܡ ܒܓܢܗ، ܒܨܒܝܢܐ ܕܓܢܗ، ܒܪܙܝܐ ܕܓܢܗ، ܒܚܫܐ ܝܠܗ ܠܐܘܪܫܠܡ، ܒܚܫܐ ܝܠܗ ܠܙܩܝܦܘܬܐ، ܒܚܫܐ ܝܠܗ ܠܡܘܬܐ. ܒܝܕܥܝܐ ܝܠܗ ܩܕ ܐܕܝܘܡ، ܝܥܢܝ ܚܕܒܫܒܐ ܡܢ ܩܘܕܡܐ، ܡܫܝܚܐ ܒܬ ܥܒܪ ܠܐܘܪܫܠܡ، ܐܚܪܢܐ ܠܝܬ ܠܗ ܦܠܛܐ. ܡܫܝܚܐ ܒܚܫܐ ܝܠܗ ܩܕ ܡܐܬ. ܗܝ ܚܕܒܫܒܐ ܕܥܒܪ ܐܝܟ ܕܐܡܝܪܝ ܓܘ ܐܘܢܓܠܝܘܢ، ܪܥܝܐ ܛܒܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪܒܗ، ܐܕܝܘܡ ܡܫܝܚܐ ܡܬܡܘܡܐ ܝܠܗ ܩܕ ܐܙܠ toward، ܩܕ ܐܙܠ ܓܒܐ ܕܨܠܝܒܐ. ܗܐ ܐܢܐ ܒܐܬܝܐ ܝܘܢ ܕܥܒܕܢ ܪܙܝܘܟ ܝܐ ܐܠܗܐ. ܗܘܡܙܡ ܠܗ ܕܘܝܕ ܡܠܟܐ ܩܐ ܕܝܢ 1000 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܐܬܝܐ ܝܠܗ ܡܪܢ ܥܒܪ ܒܕܐܗܐ ܓܠܝܒܘܬܐ ܩܕ ܐܙܠ ܡܝܬܢ ܘܥܒܕܢ خلاص ܩܐ ܓܢܣܐ ܕܒܪܢܫܐ. ܝܐ ܡܪܝܐ ܒܒܐ، ܐܢܐ ܒܚܫܐ ܝܘܢ ܩܕ ܡܝܬܢ ܕܝܗܒܢ ܦܘܪܩܢܐ ܩܐ ܕܐܢܝ ܕܐܢܬ ܓܒܝܠܐ ܠܘܟ ܒܐܝܕܬܘܟ ܩܕܝܫܬܐ. ܩܐ ܒܘܬ ܕܐܗܐ ܟܐ ܦܝܫܐ ܩܪܝܬܐ ܥܒܪܬܐ ܕܓܠܝܒܘܬܐ. ܣܒܒ ܡܠܦܢ̈ܐ ܘܐܢܫ̈ܐ scientist، علماء ܕܝܘܠܦܢܐ ܟܐ ܡܠܦܝ ܠܢ، ܟܐ ܐܡܪܝ، ܒܪܢܫܐ ܟܝܢܝܬܐ ܝܠܗ، ܐܝܡܢ ܝܪܓܫ ܩܕ ܐܢ ܐܢܐ ܦܠܛܢ ܬܡܐ ܒܬ ܩܛܠܝ ܠܝ، ܝܢ ܢܘܪܐ ܒܬ ܠܝܐ، ܝܢ ܚܕ ܡܢܕܝ ܠܐ ܒܣܝܡܐ ܒܬ ܩܘܡ، ܝܠܗ dangerous ܩܐ ܚܝܝ، ܐܢܐ ܪܥܫܬܐ ܕܝܝ، شعور ܕܝܝ ܒܬ ܐܡܪ ܠܝ ܗܝܟ ܥܕܢܐ ܠܐ ܐܙܠ ܬܡܐ، ܒܬ ܡܪܚܩ ܠܝ ܡܢ ܕܗܝ ܦܬܐ. ܐܝܟ ܡܢ ܢܓܣܬܢ ܟܐ ܚܙܚ ܐܝܡܢ ܕܗܘܐ ܠܗܘܢ ܓܘ ܕܐܢܝ ܥܕܢܬ̈ܐ ܓܘ Europe، ܐܝܡܢ ܓܘ Holland، ܓܘ ܕܘܟܢ̈ܐ، ܓܘ Belgium، ܕܝܗܘܐ ܡܦܩܘܝܐ، ܒܚܙܝܐ ܝܬܘܢ ܗܘܐ ܐܢܫ̈ܐ ܒܥܪܩܐ. ܟܝܢܢ ܟܐ ܡܠܦ ܠܢ ܕܥܪܩܚ ܡܢ ܡܘܬܐ. ܐܝܢܐ ܒܚܙܝܐ ܝܘܚ ܟܝܢܐ ܕܝܫܘܥ ܡܫܝܚܐ ܠܐ، ܒܓܠܝܒܘܬܐ ܒܓܢܗ ܐܙܠ ܓܒܐ ܕܡܘܬܐ. ܡܢܝ ܝܠܗ ܡܢܢ ܕܝܠܗ ܝܬܝܒܐ ܠܐܟܐ ܩܕ ܐܡܪܝ ܩܐ ܕܝܗ ܬܐ ܦܠܘܛ ܩܡ ܬܪܥܐ ܒܬ ܦܝܫ ܩܛܝܠܐ، ܒܬ ܚܙܚ ܐܢ ܗܘܐ ܓܘܕܐ 8 ܡܬܪ̈ܐ ܒܬ ܫܪܚܚ ܠܗ، ܒܬ ܐܣܩܚ ܠܗ ܩܕ ܥܪܩܚ ܡܢ ܡܘܬܐ. ܐܝܢܐ ܡܫܝܚܐ ܒܚܫܐ ܝܠܗ ܩܕ ܡܐܬ ܒܚܘܒܐ ܕܓܢܗ، ܒܨܒܝܢܐ ܕܓܢܗ. So ܥܒܪ ܠܗ ܡܪܢ ܐܘܪܫܠܡ. ܘܒܚܙܝܐ ܝܘܚ ܡܢ ܢܓܣܬܢ ܫܘܪܐ ܠܗܘܢ ܝܠ̈ܐ ܙܥܘܪ̈ܐ ܒܕܪܝܐ ܣܘܟ̈ܐ ܩܐ ܡܩܠܬܗ، ܘܗܘ ܝܬܝܒܐ ܥܠ ܚܕ ܓܚܫܐ، ܚܕ ܗܝܘܢ ܕܝܠܗ ܡܘܣܠܝܐ ܓܘ ܬܚܡܢܬܐ ܕܒܪܢܫܐ، ܐܝܢܐ ܡܫܝܚܐ ܩܐ ܕܗܘ ܓܘܒܝ ܠܗ ܘܬܒ ܠܗ ܥܠܘܗ. ܡܫܝܚܐ ܕܝܠܗ ܡܠܟܐ ܕܡܠܟ̈ܐ، ܡܨܝ ܗܘܐ ܥܒܪ ܗܘܐ ܓܘ ܚܕ ܥܪܒܢܐ ܕܕܗܒܐ، ܘܐܣܟܪ̈ܘܬܐ ܕܠܐ ܬܝܡܐ ܩܡ ܕܝܗ، ܘܣܘܣܘ̈ܬܐ، ܘܡܠܐܟ̈ܐ ܩܕܡܐ ܩܡܗ، ܡܨܝ ܗܘܐ ܕܥܒܕ ܗܘܐ ܠܗ ܐܗܐ ܫܘܠܐ ܣܒܒ ܐܠܗܐ ܝܠܗ ܙܐ. ܐܝܢܐ ܫܩܠ ܠܗ ܗܘ ܗܝܘܢ ܕܐܚܢܢ ܟܐ ܣܢܚ ܠܗ ܘܟܐ ܡܣܠܝܚ ܠܗ، ܥܠ ܕܗܘ ܬܒ ܠܗ، ܩܕ ܦܝܫܐ ܬܘܡܡܬܐ ܟܠܗ prophecies، ܟܠܗ نبوات العهد القديم ܩܕ ܦܝܫܝ ܬܘܡܡܐ ܒܝܗ. ܐܬܘܣܐ ܒܚܙܝܐ ܝܘܚ ܕܘܝܕ ܡܠܟܐ ܓܘ ܡܙܡܘܪܐ 8، 2000 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ. 2000 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ ܡܟܪܘܙܐ ܝܠܗ ܒܐܡܪܐ ܝܠܗ: ܡܢ ܦܘܡܐ ܕܝܠ̈ܐ ܘܙܥܘܪ̈ܐ ܘܕܨܒܝ̈ܐ ܛܘܪܨ ܠܘܟ glory ܕܝܘܟ، ܛܘܪܨ ܠܘܟ ܚܩܪܐ ܕܝܘܟ، ܛܘܪܨ ܠܘܟ ܬܫܒܘܚܬܐ ܕܝܘܟ. ܘܒܚܙܝܐ ܝܘܚ ܐܕܝܘܡ ܝܠ̈ܐ ܙܥܘܪ̈ܐ ܡܩܘܘܚܐ ܒܝܘܡܐ ܕܐܘܫܥܢܐ، ܐܘܫܥܢܐ ܒܡܪ̈ܘܡܐ. ܙܟܪܝܐ ܢܒܝܐ، ܐܝܡܢ ܢܒܘܝܐ ܝܠܗ ܓܘ ܩܦܠܐܘܢ 9 ܓܪܓܐ ܕ9، 518 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ ܢܒܘܝܐ ܝܠܗ ܒܐܡܪܐ ܝܠܗ: ܦܨܘܚܝܐ ܒܪܬܐ ܕܨܗܝܘܢ، ܝܥܢܝ ܐܢܫ̈ܐ ܕܐܘܪܫܠܡ، ܦܨܘܚܘܢ ܚܕܝܡܘܢ، ܗܐ ܡܠܟܟܝ ܒܐܬܝܐ ܝܠܗ ܠܓܒܐ ܕܝܟܝ ܡܟܝܟܐ ܘܝܬܝܒܐ ܥܠ ܚܡܪܐ. ܡܠܟܟܝ ܒܐܬܝܐ ܝܠܗ ܠܓܒܐ ܕܝܟܝ. ܐܫܥܝܐ ܢܒܝܐ، ܩܦܠܐܘܢ 62 ܘܓܪܓܐ ܕ11، 700 ܫܢ̈ܐ ܡܢ ܩܕܡ ܡܫܝܚܐ، ܐܘܦ ܗܘ ܒܐܡܪܐ ܝܠܗ: ܦܨܘܚܝܐ ܒܪܬܐ ܕܨܗܝܘܢ، ܚܙܝ ܠܦܪܘܩܟܝ ܒܐܬܝܐ ܝܠܗ ܠܓܒܐ ܕܝܟܝ. ܟܠ ܐܢܐ ܡܢܕܝܢ̈ܐ ܕܗܘܐ ܠܗܘܢ ܝܗܘܐ نبوات ܕܦܝܫܝ ܗܘܘ ܬܘܡܡܐ ܓܘ ܕܐܗܐ ܦܪܨܘܦܐ ܕܝܫܘܥ ܡܫܝܚܐ. ܩܐ ܗܕܟܐ ܐܡܪܝ ܒܫܪܝܬܐ ܩܐ ܕܝܘܟܘܢ، ܠܝܬܢ ܐܚܪܢܐ ܢܒܝܘܬܐ ܐܚܪܬܐ ܕܗܡܙܡܐ ܒܣ ܕܚܕ ܒܪܢܫܐ ܐܚܪܢܐ ܐܬܝܐ ܝܠܗ ܒܬܪ ܡܫܝܚܐ. ܠܝܬܢ. ܝܘܚܢܢ ܡܥܡܕܢܐ ܝܠܗ ܗܘ ܢܒܝܐ ܐܚܪܝܐ ܕܗܘܡܙܡ ܠܗ ܒܣ ܕܝܫܘܥ ܡܫܝܚܐ، ܘܡܫܝܚܐ ܝܠܗ مخلص ܕܝܢ ܘܦܪܘܩܐ ܕܥܠܡܐ. ܩܐ ܒܘܬ ܕܐܗܐ ܡܫܝܚܐ ܐܝܡܢ ܕܒܐܬܝܐ ܝܠܗ ܕܥܒܪ ܓܘ ܐܘܪܫܠܡ، ܘܐܡܪܐ ܝܠܗ ܝܬܝܒܐ ܥܠ ܚܨܐ ܕܚܡܪܐ. ܠܐ ܝܠܗ ܡܥܓܒܢܬܐ ܡܘܚܒ̈ܝ، ܩܕ ܐܢ ܝܕܥܚ ܠܗ ܡܢܝ ܝܠܗ ܐܗܐ ܕܝܠܗ ܝܬܝܒܐ ܥܠ ܚܨܐ ܕܚܡܪܐ، ܐܢ ܝܕܥܝܬܘܢ ܘܐܢ ܝܕܥܚ ܟܠܢ ܡܢܝ ܝܠܗ، ܕܝܠܗ ܐܠܗܐ ܕܝܢ، ܕܝܠܗ خالق ܕܝܢ، ܕܝܠܗ creator ܕܝܢ، ܗܘ ܠܒܝܫܐ ܐܢܫܘܬܢ ܘܝܬܝܒܐ ܥܠ ܚܨܐ ܕܚܡܪܐ. ܚܙܝܡܘܢ ܡܟܝܟܘܬܐ ܘتواضع ܕܝܗ. ܥܒܪܬܗ ܠܐܘܪܫܠܡ ܐܝܟ ܕܐܡܪܝ ܡܨܝ ܗܘܐ ܒܐܘܪ̈ܚܬܐ ܡܥܓܒܢ̈ܐ، ܐܝܢܐ ܒܐܘܪܚܐ ܕܡܟܝܟܘܬܐ. ܣܒܒ ܗܕܟܐ ܝܗܘܐ ܢܒܝܘܬܐ ܩܘܪܒܐ ܕ700 ܫܢ̈ܐ ܝܢ 600 ܫܢ̈ܐ ܗܘܡܙܡܬܐ ܒܘܬ ܕܝܗ، ܡܟܝܟܐ ܘܝܬܝܒܐ ܥܠ ܚܡܪܐ. ܡܫܝܚܐ ܠܐ ܦܠܛ ܡܢ ܕܐܢܝ ܡܢܕܝܢ̈ܐ ܕܦܝܫܐ ܝܢܐ ܗܘܡܙܡܐ ܒܘܬ ܕܝܗ. So ܐܬܐ ܠܗ ܥܒܪܗ ܠܐܘܪܫܠܡ ܘܝܠ̈ܐ ܙܥܘܪ̈ܐ ܬܘܡܡ ܠܗ ܕܐ ܢܒܝܘܬܐ ܕܕܘܝܕ ܡܠܟܐ، ܫܘܪܐ ܠܗܘܢ ܡܩܘܚܐ. ܚܙܝܡܘܢ ܥܓܒܘܬܐ ܐܗܐ ܝܠܗ. ܝܠܐ ܙܥܘܪܐ، ممكن ܗܠ 40 ܝܘܡܢ̈ܐ ܥܠ ܨܕܪܐ ܕܝܡܗ ܒܡܝܨܐ، ܘܐܠܗܐ ܒܝܗܒܐ ܩܐ ܕܝܗ ܠܫܢܐ ܩܕ ܚܕܪ ܒܠܗ ܠܐ ܠܓܒܐ ܕܝܡܗ، ܐܠܐ ܚܕܪ ܒܠܗ، ܦܪܬܠ ܠܗ ܒܠܗ ܐܠ ܐܗܐ ܦܪܘܩܐ ܕܝܠܗ ܒܐܬܝܐ ܓܘ ܕܐܢܫ̈ܐ، ܩܕ ܐܡܪ ܐܘܫܥܢܐ ܒܡܪ̈ܘܡܐ. ܝܠܐ ܙܥܘܪܐ، ܐܗܐ ܝܠܗ mystery، ܐܗܐ ܝܠܗ miracle، ܐܗܐ ܝܠܗ معجزة، ܩܕ ܝܠܐ ܙܥܘܪܐ ܓܘ 40 ܝܘܡܢ̈ܐ، ممكن 50 ܝܘܡܢ̈ܐ، ܐܠܗܐ ܒܝܗܒܐ ܩܐ ܕܝܗ ܗܡܙܡܬܐ. ܐܚܪ̈ܢܐ ܝܗܘܕܝ̈ܐ ܡܘܣܠܝ ܠܗܘܢ ܥܠ ܡܪܢ ܝܫܘܥ ܡܫܝܚܐ، ܐܬܐ ܠܗ ܡܟܝܟܘܬܐ، ܐܝܢܐ ܥܒܕ ܠܗ ܥܓܒܘܝܬ̈ܐ ܕܝܢܐ ܠܥܠ ܡܢ comprehension ܕܒܪܢܫܐ. ܕܐܚܢܢ علماء ܕܝܘܚ ܝܬܝܒܐ ܘܝܕܥܚ ܠܗ ܓܢܢ، ܟܐ ܚܫܒܚ ܠܗ ܓܢܢ ܪܒܐ ܦܪܡܝܢܐ. ܪܒܐ ܓܗ̈ܐ ܟܐ ܚܫܒܚ ܠܗ ܓܢܢ wisdom ܕܝܢ، ܦܪܡܝܬܐ ܕܝܢ ܠܥܠ ܝܠܗ ܡܢ ܟܠ ܡܢܕܝ. ܕܐܬܐ ܚܕ دكتور عالم، professor، ܗܠ ܗܡܙܡܬܐ ܚܕ ܝܠܐ ܙܥܘܪܐ ܝܠܗ 40 ܝܘܡܢ̈ܐ، ܫܒܘܩ ܝܠܐ ܙܥܘܪܐ ܗܡܙܡ. ܡܝܠܗ ܟܠܗ technology ܕܝܘܟ. ܗܝܟ ܥܕܢܐ ܒܪܢܫܐ عاجز ܝܠܗ ܩܕ ܐܗܐ ܡܢܕܝ ܥܒܕ ܠܗ. ܐܝܢܐ ܡܫܝܚܐ ܕܝܠܗ ܐܠܗܐ ܕܥܠ ܟܠ، ܡܨܝ ܠܗ ܕܥܒܕ ܠܗ ܐܗܐ ܡܢܕܝ. ܥܒܪܬܐ ܕܐܘܪܫܠܡ ܙܐ، ܐܝܟ ܕܐܡܝܪܝ، ܐܢܫ̈ܐ ܫܘܪܐ ܠܗܘܢ ܥܓܘܒܐ ܡܘܕܝ ܝܠܗ ܐܗܐ ܡܢܕܝ. ܬܪܝ ܣܒܒ̈ܐ ܐܕܝܘܡ ܐܢܫ̈ܐ ܐܬܝܐ ܝܢܐ ܩܕ ܚܙܝ ܐܗܐ ܡܢܕܝ. ܚܕ ܝܠܗ ܩܡܘܕܝ ܝܠ̈ܐ ܙܥܘܪ̈ܐ ܫܘܪܐ ܠܗܘܢ ܡܩܘܚܐ. ܐܝ ܕܬܪܝ، ܝܘܡܐ ܕܥܒܪ ܥܪܘܒܬܐ، ܡܪܢ ܝܫܘܥ ܡܫܝܚܐ ܡܩܘܡܐ ܝܠܗ ܩܐ ܠܥܙܪ ܡܢ ܓܘ ܕܡܝ̈ܬܐ. ܝܘܡܐ ܕܥܒܪ. ܩܘܕܡܐ ܚܕܒܫܒܐ ܒܬ ܥܒܪ ܠܐܘܪܫܠܡ. So ܝܘܡܐ ܕܥܒܪ ܝܠܗ ܥܓܒܘܬܐ ܥܒܝܕܐ. ܐܢܫ̈ܐ ܒܐܬܝܐ ܝܢܐ ܩܕ ܚܙܝ ܟܐ ܝܠܗ ܝܫܘܥ ܐܗܐ ܕܡܢ ܢܨܪܬ. ܣܒܒ ܫܡܝܥܐ ܝܢܐ ܒܣܗ. ممكن ܐܘܦ ܠܥܙܪ ܝܠܗ ܓܘܗ. ܐܦܢ ܝܗܘܕܝ̈ܐ ܒܥܝ ܠܗܘܢ ܩܛܠܝ ܗܘܘ ܠܗ، ܩܕ ܐܢܫ̈ܐ ܒܘܫ ܙܘܕܐ ܠܐ ܗܡܢܝ ܗܘܘ ܒܝܫܘܥ ܡܫܝܚܐ. ܐܝܢܐ ܥܓܒܘܬܐ ܐܗܐ ܝܗܘܐ ܩܕ ܒܥܝ ܝܕܥܝ ܗܘܘ ܕܐܟܝ ܡܫܝܚܐ ܡܘܩܡ ܠܗ ܩܐ ܠܥܙܪ ܡܢ ܓܘ ܕܡܝ̈ܬܐ، ܘܡܢܝ ܝܠܗ ܐܗܐ ܕܫܘܪܐ ܠܗܘܢ ܝܠ̈ܐ ܙܥܘܪ̈ܐ ܘܐܢܫ̈ܐ ܟܠܗ ܡܩܘܚܐ ܒܘܬ ܕܝܗ ܐܘܫܥܢܐ ܒܡܪ̈ܘܡܐ. ܐܡܝܪܐ ܠܗܘܢ ܐܗܐ ܚܒܪܐ. ܐܝܢܐ ܒܬ ܐܬܚ ܐܡܪܚ ܡܘܕܝ ܝܠܗ ܡܥܢܝܐ ܕܐܘܫܥܢܐ؟ ܗܕܝܐ ܒܩܪܢ ܡܢ ܐܬܘܪ̈ܝܐ، ܐܢܫ̈ܐ ܥܕܬܐ ܕܡܕܢܚܐ، ܐܢ ܐܡܪܬ ܝܥܢܝ ܡܘܕܝ ܐܘܫܥܢܐ؟ ܒܐܡܪ ܝܥܢܝ ܐܝܠܢܐ. ܠܐ ܝܠܗ، ܟܠܘܟܘܢ ܒܐܡܪܝܬܘܢ ܝܢ ܐܝܠܢܐ ܕܢܚܠܐ، ܝܢ ܙܝܬܐ. ܐܝܢܐ ܐܘܫܥܢܐ ܒܕܘܙܘܬܐ ܠܐ ܝܠܗ ܐܝܠܢܐ. ܐܘܫܥܢܐ ܡܢ ܚܒܪܐ ܥܒܪܝܐ ܝܠܗ، عبري، ܝܥܢܝ ܡܥܢܝܘܗ ܦܪܩ ܠܢ. ܐܘ ܡܪܝܐ ܦܪܘܩܝܢ، ܐܘ ܡܪܝܐ ܦܨܢ، ܕܘܝܕ ܡܠܟܐ ܩܡ ܐܡܪ ܠܗ ܓܘ ܡܙܡܘܪܐ ܕܝܗ 118 ܓܪܓܐ 25. ܡܥܢܝܐ ܕܐܘܫܥܢܐ ܝܥܢܝ خلص. ܝܫܘܥ ܐܝܓܗ ܕܐܡܪܚ ܝܥܢܝ مخلص، ܠܫܢܐ ܥܒܪܝܐ. ܐܘܫܥܢܐ ܝܥܢܝ ܦܪܩ ܠܢ ܐܕܝܐ. ܗܕܝܐ ܦܪܩ ܠܢ. So ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܐܚܢܢ ܡܢ ܓܘ ܪܙܐ ܕܝܘܚ ܒܐܡܪܐ ܐܗܐ ܥܘܢܝܬܐ ܕܐܘܫܥܢܐ، ܐܘܫܥܢܐ، ܣܒܒ ܟܐ ܛܠܒܚ ܡܢ ܡܪܝܐ ܕܡܠܟܘܬܗ ܐܬܝܐ ܘܦܪܩ ܠܢ ܡܢ ܕܐܢܝ ܡܢܕܝܢ̈ܐ ܕܩܘܘܡܐ ܝܢܐ ܚܕܪ̈ܘܢܐ ܕܝܢ. So ܟܠܗ ܝܠ̈ܐ ܙܥܘܪ̈ܐ ܘܐܢܫ̈ܐ ܐܕܝܘܡ ܡܘܩܘܚ ܠܗܘܢ ܐܘܫܥܢܐ، ܝܥܢܝ ܝܐ ܡܪܝܐ ܦܪܩ ܠܢ. ܐܝܢܐ ܬܠܡܝ̈ܕܐ ܘܝܗܘܕܝ̈ܐ ܒܚܫܒܐ ܩܕ ܡܫܝܚܐ ܒܬ ܦܪܩ ܠܗܘܢ ܡܢ حكومة رومانية، ܐܝܢܐ ܠܐ ܝܗܘܐ ܗܕܟ. ܣܒܒ ܡܠܟܘܬܐ ܕܡܫܝܚܐ ܠܐ ܝܠܗ ܡܠܟܘܬܐ ܐܪܥܢܝܬܐ. ܘܐܢܝ ܡܢܘܟܘܢ ܒܥܝ ܢܦܠܝ ܒܬܪ ܡܫܝܚܐ، ܠܐ ܬܚܡܢܝ ܒܘܬ ܡܠܟܘܬܐ ܕܐܪܥܐ. ܒܬ ܬܚܡܢܚ ܒܡܠܟܘܬܐ ܐܒܕܝܢܝܬܐ ܩܕ ܒܬ ܐܬܝܐ ܠܢ ܡܢ ܫܡܝܐ ܕܫܡܝܐ. ܚܬܡܢ ܗܡܙܡܬܝ ܩܕ ܬܢܢ، ܠܐ ܥܓܒܝܬܘܢ ܩܕ ܗܪ ܐܢܝ ܐܢܫ̈ܐ ܕܐܕܝܘܡ ܕܐܡܝܪܗܘܢ ܐܘܫܥܢܐ ܒܡܪܘܡܐ ܘܫܘܪܝ ܠܗܘܢ ܗܠܐ ܐܝܟ ܕܐܡܪܚ، ܘܒܙܡܪܐ ܘܡܫܒܘܚܐ، ܦܪܩ ܠܢ ܝܐ ܡܫܝܚܐ. ܠܐ ܥܓܒܝܬܘܢ ܗܪ ܐܢܝ ܥܪܘܒܬܐ ܕܝܠܗ ܒܐܬܝܐ، ܒܝܘܡܐ ܕܥܪܘܒܬܐ، ܒܬ ܟܠܝ ܒܬ ܐܡܪܝ ܡܚܝܡܘܢ ܝܠܗ ܠܙܩܝܦܐ. ܗܪ ܐܢܝ ܐܢܫ̈ܐ ܐܕܝܘܡ ܫܒܘܚܐ ܝܢܐ، ܠܐ ܐܡܪܐ ܝܠ̈ܐ ܙܥܘܪ̈ܐ. ܗܪ ܐܢܝ ܐܢܫ̈ܐ ܝܗܘܕܝ̈ܐ ܕܫܒܘܚܐ ܝܢܐ، ܠܫܢܝܗܝ ܒܬ ܫܚܠܦ، ܒܬ ܐܡܪܝ ܡܚܝܡܘܢ ܝܠܗ ܠܙܩܝܦܐ، ܡܚܝܡܘܢ ܝܠܗ ܠܙܩܝܦܐ. ܘܟܠ ܥܕܢܐ ܕܐܢܬ ܘܐܢܐ، ܟܠ ܥܕܢܐ ܕܒܠܢ ܦܪܬܠܚ ܠܗ ܡܢ ܝܫܘܥ ܡܫܝܚܐ، ܐܝܟ ܕܐܢ ܒܐܡܪܐ ܝܘܚ ܡܢ ܝܗܘܕܝ̈ܐ، ܡܚܝܡܘܢ ܝܠܗ ܠܙܩܝܦܐ، ܡܚܝܡܘܢ ܝܠܗ ܠܙܩܝܦܐ. ܐܝܢܐ ܚܣ ܠܝ ܕܗܘܝ ܠܢ ܫܪܝܟܘܬܐ ܐܚܢܢ ܝܗܘܕܝ̈ܐ، ܐܠܐ ܒܬ ܐܡܪܚ ܙܩܝܦܘܟ ܝܐ ܡܪܝܐ ܗܘܐ ܢܛܘܪܐ ܩܐ ܕܝܝ. ܙܩܝܦܘܟ ܝܐ ܡܪܝܐ ܗܘܐ خلاص ܩܐ ܕܝܝ. ܕܡܘܟ ܝܐ ܡܪܢ ܝܫܘܥ ܡܫܝܚܐ ܗܘܐ ܦܘܪܩܢܐ ܘܩܘܠܐ ܕܚܝ̈ܐ ܐܒܕܝܢܝ̈ܐ ܩܐ ܕܝܝ. ܩܐ ܒܘܬ ܕܐܗܐ ܡܫܝܚܐ ܥܒܪܗ ܐܕܝܘܡ ܥܠ ܚܕ ܚܡܪܐ ܙܥܘܪܐ ܝܬܝܒܐ ܥܠܗ، ܟܕ ܝܠܗ ܐܠܗܐ متجسد. ܐܝܢܐ ܐܝܡܢ ܕܐܬܐ، ܒܬ ܐܬܐ ܥܠ ܟܠܣܟܐ ܕܣܘܣܘ̈ܬܐ ܘܕܥܝܒ̈ܐ ܘܕܡܠܐܟ̈ܐ ܒܬ ܐܬܝ ܒܚܩܪ ܥܡܐ ܥܡܗ. ܐܕܝܘܡ ܐܬܐ ܠܗ ܒܢܘܫܗ ܥܒܪܗ ܓܘ ܐܘܪܫܠܡ. ܐܝܢܐ ܗܝܓܗ ܒܬ ܐܬܐ ܒܪܒܘܬܐ، ملايين ܕܡܠܐܟ̈ܐ، ܐܝܡܢ ܕܐܬܐ ܡܢ ܫܡܝܐ ܩܕ ܕܐܢ ܠܢ. ܐܕܝܘܡ ܒܬ ܡܬܝ ܟܠܝܠܐ ܕܟܬܘ̈ܐ ܒܪܫܗ. ܐܝܢܐ ܗܝܓܗ ܕܐܬܐ ܟܠܝܠܐ ܕܕܗܒܐ ܘܐܝܟ ܚܕ ܕܝܢܐ ܒܬ ܐܬܐ. ܐܕܝܘܡ ܝܗܘܕܝ̈ܐ ܩܡ ܩܪܝ ܠܗ ܡܠܟܐ ܕܝܗܘܕܝ̈ܐ. ܐܝܢܐ ܗܝܓܗ ܕܒܐܬܝܐ ܝܠܗ ܒܬ ܦܐܫ ܩܪܝܐ ܡܠܟܐ ܕܡܠܟ̈ܐ ܘܕܝܢܐ ܕܟܠ. ܦܝܫܐ ܝܗܘܐ ܡܘܣܚܪܐ ܓܘ ܐܘܪܫܠܡ، ܡܘܣܚܪܗܘܢ ܒܝܗ ܘܥܪܩ ܠܗܘܢ ܓܘ ܦܬܗ، ܩܡ ܡܚܝ ܠܗ ܠܙܩܝܦܐ. ܐܝܢܐ ܗܝܓܗ ܕܚܙܐ ܠܗ ܒܐܬܝܐ ܩܕ ܕܐܢ ܠܢ، ܟܠܗ ܒܬ ܗܘܝ ܒܙܕܥܝܐ ܘܒܙܕܘܥܬܐ ܘܟܟ̈ܐ ܡܚܝܐ ܚܕ ܠܕܗܘ ܐܚܪܢܐ. ܐܬܐ ܠܗ ܚܕ ܒܪܢܫܐ، ܐܝܢܐ ܗܝܓܗ ܕܐܬܐ ܓܗܐ ܬܪܝ، ܐܝܟ ܒܪܢܫܐ ܘܐܠܗܐ ܐܬܐ ܠܗ، ܘܗܝܓܗ ܕܐܬܐ ܡܢܕܪܫ ܐܝܟ ܒܪܢܫܐ ܘܐܠܗܐ ܕܝܢܐ ܕܥܠ ܟܠ. ܝܗܘܐ ܒܢܘܫܗ ܘܡܟܝܟܐ، ܐܝܢܐ ܗܝܓܗ ܬܪܝ ܕܐܬܐ ܒܬ ܐܬܐ ܒܚܝܠܐ ܘܒܓܢܒܪܘܬܐ. ܗܝܓܗ ܦܝܫ ܠܗܘܢ ܡܚܝܐ ܒܙܡܪ̈ܐ ܓܘ ܐܝܕܗ، ܐܝܢܐ ܗܝܓܗ ܒܬ ܦܐܫ ܝܗܒܐ ܩܐ ܕܝܗ ܚܘܛܪܐ، ܐܝܟ ܚܕ ܕܝܢܐ ܕܟܠܐ ܘܕܐܢ ܠܝ ܐܢܐ ܩܕܡܝܬܐ ܘܚܪܬܐ ܐܚܢܢ ܟܠܢ ܕܝܘܚ ܝܬܝܒܐ ܠܐܟܐ. ܗܝܓܗ ܦܝܫ ܠܗ ܡܚܝܐ ܥܠ ܙܩܝܦܐ. ܐܝܢܐ ܐܝܡܢ ܕܐܬܐ ܒܬ ܝܬܒ ܥܠ ܬܪܘܢܘܣ ܕܝܗ، ܥܠ ܚܩܪܐ ܕܝܗ. ܐܬܐ ܠܗ ܚܕ ܦܪܐ ܕܐܠܗܐ، حمل الله. ܐܝܢܐ ܓܗܐ ܬܪܝ ܗܝܓܗ ܕܐܬܐ ܒܬ ܐܬܐ ܐܝܟ ܐܪܝܐ، ܒܬ ܐܬܐ ܐܝܟ ܚܕ ܓܢܒܪܐ، ܘܒܬ ܐܬܐ ܐܠܗܐ ܕܥܠ ܟܠ. So ܚܬܡܚ ܐܡܪܚ، ܝܠ̈ܐ ܙܥܘܪ̈ܐ ܕܪܝ ܠܗܘܢ ܦܘܢ̈ܐ ܡܢ ܕܐܢܝ ܕܙܝܬܐ ܝܗܘܐ، ܐܦܢ ܠܐܟܐ ܠܝܬ ܙܝܬܐ، ܐܝܢܐ ܕܪܝ ܠܗܘܢ ܩܡ ܐܩܠܗ. ܡܫܝܚܐ ܐܕܝܘܡ ܠܐ ܒܥܐ ܕܐܬܝ ܕܪܐ ܦܘܢ̈ܐ ܩܡ ܐܩܠܗ. ܡܫܝܚܐ ܒܥܐ ܠܒܘܟ ܦܬܚܬ ܠܗ ܩܕ ܫܪܐ ܓܘܗ، ܥܒܪ ܓܘܗ. ܐܝܐ ܒܥܐ ܠܗ ܡܫܝܚܐ ܡܢܘܟ. ܠܐ ܕܪܝܡܘܢ ܓܠܘܟܘܢ، ܠܐ ܕܪܝܡܘܢ ܕܗܒܘܟܘܢ، ܐܠܐ ܦܬܘܚܘܢ ܠܒܘ̈ܬܘܟܘܢ ܘܦܬܚܚ ܠܒܘ̈ܬܢ ܩܕ ܡܠܟܐ ܕܡܠܟ̈ܐ ܫܪܐ ܓܘ ܠܒܘ̈ܬܢ. ܡܘܚܒ̈ܝ، ܡܫܝܚܐ ܒܐܡܪܐ ܝܠܗ ܗܐ ܟܠܝܐ ܝܘܢ ܩܡ ܬܪܥܐ ܘܬܩܬܘܩܐ. ܐܢ ܐܢܫܐ ܦܬܚ ܩܐ ܕܝܝ ܒܬ ܥܒܪܢ ܘܚܪܡܫܐ ܥܡܗ ܒܬ ܐܟܠܢ. ܘܝܕܥܝܬܘܢ ܗܘ ܬܪܥܐ ܕܡܫܝܚܐ ܗܡܙܘܡܐ ܝܠܗ ܒܘܬ ܕܝܗ، ܝܕܥܝܬܘܢ ܡܫܝܚܐ ܚܫܒܚ ܐܗܐ ܬܪܥܐ ܝܠܗ. ܡܫܝܚܐ ܟܠܝܐ ܝܠܗ ܠܕܐܗܐ ܦܬܐ ܘܐܢܬ ܝܘܬ ܠܕܐܝܐ ܦܬܐ. ܐܝܢܐ ܐܗܐ ܦܬܐ ܕܡܫܝܚܐ ܟܠܝܐ ܝܠܗ، ܠܝܬ ܠܗ ܐܝܕܐ ܕܬܪܥܐ ܩܕ ܦܬܚܐ. ܠܐ ܝܠܗ ܡܢ ܟܣ ܡܫܝܚܐ، ܡܢ ܟܣܠܘܟ ܝܠܗ. ܬܪܥܐ ܕܦܬܚܬܐ ܕܬܪܥܐ ܝܠܗ ܡܢ ܟܣܠܘܟ. ܡܫܝܚܐ ܟܠܝܐ ܝܠܗ. ܐܚܟܝ ܦܬܘܚ ܠܗ ܬܪܥܐ ܩܐ ܕܝܗ، ܘܗܘ ܒܬ ܥܒܪ ܓܘ ܠܒܘܟ ܘܓܘ ܠܒܟܝ، ܘܒܬ ܫܪܐ ܘܒܬ ܝܗܒܠ ܠܘܟ ܚܕܘܬܐ، راحة أبدية. ܗܝ راحة ܕܠܐ ܝܘܚ ܡܨܝܐ ܕܐܕܝܘܡ ܐܚܢܢ ܓܘ ܕܐܗܐ ܥܠܡܐ ܡܫܟܚܚ ܠܗ. Stress ܝܘܚ، ܥܓܙ ܝܘܚ، ܡܪ̈ܥܐ ܝܘܚ، ܟܟܝܚܐ ܝܘܚ، ܓܘ ܙܕܘܥܬܐ ܝܘܚ، ܡܦܩܝܬܐ ܝܢܐ، ܦܪܡܬܐ ܝܠܗ، ܩܛܠܬܐ ܝܠܗ، ܟܠ ܐܢܐ ܡܢܕܝܢ̈ܐ ܠܐ ܝܘܚ ܒܚܙܝܐ، ܣܒܒ ܒܪܢܫܐ ܪܚܩ ܠܗ، ܦܪܩ ܠܗ ܡܢ ܐܠܗܐ. ܩܐ ܒܘܬ ܕܐܗܐ ܐܚܢܢ ܝܘܚ ܛܝܦܐ ܘܦܣܩܐ ܕܡܪܥܝܬܐ. ܠܐ ܙܕܥܝܬܘܢ، ܠܐ ܙܕܥܚ ܟܡܐ ܕܝܘܚ ܡܢ ܡܫܝܚܐ. ܘܥܐܕܐ ܕܐܘܫܥܢܐ ܗܘܐ ܒܪܝܟܐ ܟܠܘܟܘܢ. ܐܢܐ ܐܕܝܘܡ ܠܐ ܗܘܢ ܡܢܘܟܘܢ ܓܘ ܛܥܡܬܐ، ܣܒܒ ܡܢ ܠܐܟܐ ܒܬ ܐܙܠܢ ܩܐ ܗܘܠܢܕ، ܐܕܝܘܡ ܒܬ ܦܪܚܢ ܒܚܝܠܐ ܕܐܠܗܐ ܣܪܛܐ، ܩܕ ܩܘܕܡܐ ܒܬ ܗܘܢ ܬܡܐ، ܩܕ ܥܒܕܢ ܚܠܡܬ ܕܥܐܕܐ ܕܐܘܫܥܢܐ، ܘܐܢ ܡܪܝܐ ܒܣܡܐ ܠܗ ܗܪ ܚܕܒܫܒܐ ܒܪܡܫܐ ܒܬ ܕܥܪܢ ܡܢܕܪܫ ܩܐ ܣܬܘܟܗܘܠܡ، ܩܐ ܩܩܙܝܬܐ ܕܥܐܕܐ ܕܩܝܡܬܐ. ܡܢܕܪܫ ܒܐܡܪܐ ܝܘܢ ܐܠܗܐ ܡܢܝܚ ܠܗܘܢ ܡܢܚܐ ܕܓܝܘܪܓܝܣ ܘܡܢܚܐ ܕܙܘܡܘ، ܘܐܠܗܐ ܒܪܟ ܒܢܝ̈ ܒܝܬܘܬܐ، ܝܗܒܠ ܚܝ̈ܐ ܝܪ̈ܝܟܐ ܒܢܘܢ̈ܐ ܘܒܢܬ̈ܐ ܘܢܘܓ̈ܐ ܘܢܘܓܝܬ̈ܐ.